ဝင်ရတာဒီကဆိုဟုတ်ပြောမဟုတ်လားဟမ်ပြောတော့လားချက်ရကနေချက်ရှိရောတစ်ဆယ်လေးကွန်ဘေးပဲရှိရောအာမုံဒါထိပြီလားဟာเนี่ยดีโอทีลูกแม้อะไรอยู่เอยได้กว่ามาอยู่วันละอยู่อ่ะดีมาดีมาเปลี่ยนเปี้ยงไปได้เปียพงตะลงเนี่ยอ้าไม่ชื่อหรอกตะลงอ่ะ7บลัดเนี่ยด้วยดีตาเลยเปียดีมาก็ตูเดนโกเดนมาเว้ยเปียတတိဩပါတတိဩပါအမှတ်ကတကယ်ကောသူရင်ကိုရင်မဲ့စားပဲဒီပေါက်တယ်ဗျာ40 40တတိပါ16မှာဂိမ်ဆိုရင် 40တာလုံးတစ်ခါသူခိုင်းတယ်เอลี่อ่ะญาละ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 อะไรกับลุยโดนมีเพียงเราค่ะดีฟองอ่ะปูไว้จีเลยโอเคดีฟองอ่ะ7บลัดป่ะเปียจีเอาไอโฟน7บลัดโซจีอะสวะโอปูเปียอามชิโยลุเลี้ยงเนี่ยเลี้ยงเองนี่โหว่าโหว่าโหว่ามันเหรอโหว่าฟันนั้นเนี่ยก็เหมือนเว้ยโหฟันนั้นเนี่ยโหโหว่าอ่ะก็เหมือนกันดิโหล่ะดิโหว่าฟันนั้นเนี่ยก็เปียมล่ะโหล่ะดิโหโหมาติเป็นบัวดีกองตีเลยโหเอาไปแล้วตัดไต่ตัดไต่อ๋อโมซี่โหลงๆๆโอเคเจตุว่าโกมองโกมองเอจันยีเจตุตัดดี40ว่ะไม่ใช่เป็นพี่มางานดิเดี๋ยวไม่ใช่เป็นกองตรงมั้ยอ่ะงานดิไม่ใช่เป็นกองตรงมั้ยอ่ะพี่มาตรงมาโหลญาบะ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 ဒီတာမျိုးကြီးထိုးရင်ဘာတော့ပေါ့တော့ဟုတ်ရင်ဗီတာမင်းနဲ့သိမ်းပါဒီလေဒီလေညာမ50 50တာဒီပါ꽌ိုင်းပါဒယ်လီရဲ့ညာမ50တာဒီပါဒယ်လီရဲ့ညာမချီဝင်စောင်းလိုက်တယ်လောဝေးတယ်ဗီတာမင်းပေါ့ဗီတာမင်းအေးဘာမျိုးရဘာမျိုးသာမင်းကောင်းသုံးပဲလေဟာ။ဘာသာစားပဲနေနေတဲ့စားပဲနေ။ဘယ်နှပွဲကြံလဲဆိုတော့ချိတ်ပွဲတွေကမရှိတော့ပါဘူးဗျာဒီတိုင်းဆက်ပွဲတွေပါဒါ။ဘယ်လေးညာဘက်။ဆက်ပွဲတွေတို့တဲ့တဲ့လို့ကတ်။ဘယ်လေးညာဘက်။ဘယ်လေးညာဘက်ကွာ။เนี่ยมันเต็มกันเลยกับลุยมาพี่เออล่ะกับลุยตามมาดีนะเวลาเวลาญาไปตั้วเองတော့อมัยยาไว้อย่างนี้จริงๆนะเป็นน่ะเวลาญาก็คือโหมาทําหน้าหลุดยีนะကလေးရေကုန်စားပစ်အာကဘာလို့
ချုပ OK ဗျာဖုန်းတွေလည်းပူတော့ပူတော့အားရအောင်ကုန်နေဗျာကဖုန်းနောက်တစ်လုံးပြောင်းလာတာပါဗျာကွာတော်တော်ကြာတယ်ဗျာညာဘက်ညာဘက်ညာဘက်ပြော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 ဘယ်ပေါ့တလမကြောတလမပုံနေတယ်အဲ့တော့ညာဘက်ဘာတီးပွိုင်ပါဗျာ73 85မိနစ်ကြာနေဗျာနေပါ143မှာ143မှာပွိုက်ဖုတ်ပွိုက်ပါဗျာ16မှာဂိမ်းဖြစ်နေတို့ဟုတ်ပွိုက်ပါဗျာ14မှာ15မှာပါเลี้ยงมาเซอเลี้ยงนี่น่ะก็ซั่วฉีกวนลงอยู่ยาเนาะฉีกวนเนี่ยแล้วนี่ก็เบี้ยไม่ตายแล้วตาวาลเลยฉีกวนยาไปเลยตาวาลเลยฉีกวนยาไปใหญ่เลยมาวันนี้ชื่อป่วยเนี่ยติดนี่แหละฮะเข้าป่วยมาเปียมาเลเซียก็ป่วยเนี่ยติดนี่แหละเอ้ปวายออวายพี่กับบลูตั้นถอดวาเลยปวายออเปียปวายออวาพี่เปีย15มัดดูวาพี่เปียจูไม่ใช่วาเฮ้เฮ้เฮ้เอาเลยดอกเอาเลยไปเร็วฮะเอ๊ะปี้ไม่หาตัวอยู่เว้ยล่ะไหวมาเปียดีตะล้องอ่ะเนาะซ้องอภีบาเปียเสบียนี่มาก้อยกังๆปอยอ่อบาปอยอ่อบา15มา15มาบา16มาเกเฮ้ฮู้โอเคบากูนิเมคันเออกูก็တော့15มา15มาบาဟုတ်อ๋อအော်ဟောပြန်ဆင်းတာကျူဟောပြန်ဆင်းကဲ73မှာဒီပြန်ဆင်းပါလေဗျာစက်ဂိမ်းဆောင်ပြီးတော့73မှာ73မှာပြန်ဖြစ်သွားပါလေကဲမှတ်တူသွားပြီဗျာ73မှာအော်သွားပါလေသောပွိုင်လုံးအတိုင်းဝင်လာရဲ့နော်ပွိုင်လုံးအလိုမဝင်လာဘူး14မှာ73မှာပါဗျာဟုတ်တတိပါ40 30ပါ40 30ပါတို့တတိဟုတ်ပါ30 40ပါဆိုင်ကွာโอ้นี่แม้ขั้นบรรดุก็บอกล่ะแหละเปียอยู่ถูกล่ะนี่ลิ้นจ่อโอ้นี่แม้ขั้นบอกล่ะฮะมาพอยกนะเอไปเจอกันดิโอ้
ုတ်ကဲ့ဗျာကိုနေမင်းခန့်နဲ့ကိုနေလင်းကျော်နဲ့စကားတွေပြောတယ်အေးစေးပြောကြပါဗျာတငယ်ချင်းနေဆိုရင်တော့တမျိုးပေါ့40တာဒီပါตาดี40บาอะเดียวဟုတ်ပါပါ40អော်ပါပြီ40អော်ပါပြီစစ်ပမတူအစလေပွားအောင်ပွားအောင်ပွားအောင်မဟုတ်40 16မှတ်ဂိမ်းပါလားမင်းဟုတ်တော့ပါဗျာဟုတ်တော့ပါဗျာ14မှတ်14မှတ်16မှတ်ဂိမ်းတော့ဟုတ်တော့ပါအော်လမ်းချတာအဲ့ဒါဟိုထိုင်းထိုးကြီးကလမ်းထိုးတယ်ဟိုပါလေခေါ်ကြအတိုင်းထိုးတာအရှိခွတ်တည်ရရမယ်ဟုတ်အော်ပါဗျာကြာနေဟုတ်အော်ဟုတ်ဩပါဗျာအမှတ်ကတော့ရင်ခုန်ကြပါပဲဒီဘွဲ့တနာကြီးတော့ဘွဲ့ကြားလာနေသလီမဘယ်ကဲလို့ဟိုလာပြေမြကန်လိုက်တော့လို့54ပါ point ဟုတ်ပါလို့ရှိပြောကြရည်ဟိုလေးဒီကနေ့ဆောင်းထိုးတာဒီကြောက်ကြကြီးတာကြောက်တော့ W6 တန်ထက်ကြည့်တော့ပါပဲလေကိုကထပ်လို့လုံးလို့မမရကိုကထပ်မှလုံးလို့မရတော့ဟိုကြာတာကြီးတော့ကြာတာဒါပဲဒိုင်းပေးတာလေဒါပဲခိုင်းအောင်ဒါန်းပါလို့ပေးတာ W6 ကိုကြာရည်ဆိုတော့ဒီကောင်ကကွဲပြီးဆိုတော့ဒါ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 အခုကိုနဲ့ဟုတ်တယ်ဒီဒိုင်းတခွင်းပဲလေဟုတ်တယ်ဒီဒိုင်းတခွင်းပဲလေ
ကပလူတို့ကမိထားတယ်ဗျမိထားတော့လူတွေကဝင်လာတဲ့အတွက်ကိုအခုကတိုင်ရတော့ကပလူနဲ့ဘယ်လေးဘက်ကိုပေးထားတယ်ဗျာဟုတ်ပါတယ်တိုင်ရပေးထားတယ်ဗျပွဲပြီးပြီဆိုပြီးပိဋကဝင်ချလာတာဗျာဒီတိုင်ပြီးပြီဆိုတော့ကုန်ဝင်လာတိုင်ကမပေးရဘူးတိုင်မဟုတ်ဘူးတော့ဟုတ်တာပုတ်စားပါအေးပါအေးပါလူအုပ်လိုက်ဝင်လာတော့โอเคပြီးပွဲပြီးပြီဆိုပြီးတော့ပိဋကကဝင်လာတာဗျာပိဋကကဝင်လာတော့ဒီကနေပြန်ပါလေမပေးရဘူးမဟုတ်ဘူးလေဟိုကတိုင်ပြီးလိုက်ပြီသူတို့ပြန်ဖိုက်နေတယ်လေဟုတ်ပါတယ်ကိုနေမင်းခန့်ရေဝဲကောင်းနေဗျာကုသို့ ควาย ဟုတ်ပါควายဟုတ်ပါเฮ้ยอย่าเลยกว่าอย่าเลยจ้าวะเลยอย่าเลยกว่ามาลีตาดีกว่า